ໃນການສະແດງທຳຕ່າງໆ ຫຼືທີ່ພວກເຮົາໃຫ້ເຮັດກະດາດອອກຈາກຜ້າ ຫຼືເຮັດສິ່ງຂອງອອກຈາກຜ້າ ມື້ນີ້ຫຼວງພໍ່ໃຫ້ເຮັດເອງ ແລ້ວກະຫຼາຍໆຢ່າງທີ່ແນະນຳ ເມື່ອເຮົາແຊອອກໄປເປັນຕົວຢ່າງ ເປັນເຄື່ອງຫຼິ້ນ ເວລາເຂົາສະແດງຄວາມຄິດເຫັນ ບໍ່ຕ້ອງໄປໂຕ້ແຍ້ງ ບໍ່ຕ້ອງໄປຖຽງ ເຂົ້າໃຈບໍ່ລະ? ບໍ່ຕ້ອງໄປເອົາຄວາມຮູ້ສຶກສ່ວນຕົວອອກມາສະແດງກັບໃຜທັງສິ້ນ. ຄົນທີ່ບໍ່ເປັນເອງ ບໍ່ສຳຜັດ ບໍ່ຮູ້ສຶກ ບໍ່ເຮັດດ້ວຍຕົນເອງນະ ເຂົາບໍ່ຮູ້ຈັກດອກ. ເຂົາກໍສະແດງຄວາມເຫັນຂອງເຂົາ. ຄົນທີ່ສັ່ງສົມແຕ່ສິ່ງທີ່ບໍ່ດີ ຮຽກວ່າສັ່ງສົມສິ່ງທີ່ເປັນອະກຸສົນ ເຂົາກໍສະແດງຄວາມເປັນຕົວຕົນຂອງເຂົາໃນສິ່ງທີ່ເປັນອະກຸສົນອອກມາ ຄືເວົ້າໄປໃນທາງລົບຫຼູ່ດູໝິ່ນ ແລ້ວກໍໃຫ້ຄວາມເຫັນໄປໃນທາງທີ່ຕ່ຳໆ ໃຫ້ຮູ້ໄດ້ເລີຍວ່າຄົນຜູ້ນັ້ນສັ່ງສົມແຕ່ຂອງຕ່ຳໆ ສັ່ງສົມແຕ່ແນວບໍ່ດີເຂົ້າມາສູ່ຈິດໃຈເຈົ້າຂອງເອງ ສັ່ງສົມສັນຍາຈົດຈຳແຕ່ແນວບໍ່ດີ. ສະນັ້ນເຮົາເປັນຜູ້ຮູ້ ເຮົາເປັນຜູ້ສຳຜັດຮູ້ສຶກດ້ວຍຕົວເຮົາເອງ ແລ້ວເຮົາກໍເປັນຜູ້ເຮັດຂອງເຮົາເອງ. ມັນບໍ່ອາດສາມາດທີ່ເອົາຄວາມຮູ້ສຶກໄປໃຫ້ຜູ້ອື່ນໄດ້ ແຕ່ວ່າເຮົາຊິແນະນຳຕອບສະເພາະຄົນທີ່ສົນໃຈເທົ່ານັ້ນ. ຄົນທີ່ໃນລັກສະນະນັ້ນ ຢ່າຖຽງ ຢ່າຕອບ ຢ່າໂຕ້ ເຂົ້າໃຈບໍ່ລະ? ບໍ່ຈຳເປັນຕ້ອງໄປອະທິບາຍອີ່ຫຍັງມາກມາຍ ເພາະເຂົາບໍ່ໄດ້ໃສ່ໃຈຄືເຮົາ. ພວກເຮົາມັນໃສ່ໃຈ ພວກເຮົາມັນເຮັດຢູ່ຂອງເຮົາເອງ ເຮົາຫຼິ້ນຢູ່ສະເພາະເຮົາເອງ. ຄືຫຼວງພໍ່ເວົ້າດູໆນັ້ນແຫຼະ ຢູ່ໃນປ່າ 5-6 ປີ ກູຢູ່ຜູ້ດຽວ ໃຜມາຫຍຸ້ງກັບກູ ໃຜມາສົນກູ? ເຂົາບໍ່ໄດ້ຮູ້ນຳເຮົາເດ້ວ່າເຮົາເຮັດຫຍັງແຕ່ລະມື້ ມີແຕ່ໂຕເຮົາເອງຮູ້ຂອງໂຕເຮົາເອງ. ໃນ 6 ປີນີ້ ກິນຫຍັງບໍ່ກິນຫຍັງ ແບບໃດ ຄືເຮົາຮູ້ໃນໂຕເຮົາເອງ. ເຮົາຊິໄປຖ່າຍທອດຄວາມຮູ້ສຶກນັ້ນອອກບໍ່ໄດ້ ມີແຕ່ເວົ້າໄປໂລດນະ. ແລະໃຫ້ຮູ້ໄວ້ວ່າຄົນທີ່ສະແດງຄວາມຄິດເຫັນລົບຫຼູ່ດູຖູກ ບາງຄົນກໍວ່າຫຼິ້ນກົນ ກໍຄືເຂົາສັ່ງສົມ ຫຼືເຂົາໄປຈົດຈຳເອົາແຕ່ແນວຫຼອກລວງ ໂດຍທີ່ໂຕເຂົາເອງກໍເຮັດບໍ່ເປັນນະ. ພວກເຮົາເຮັດເປັນດ້ວຍໂຕເຮົາເອງ ກໍບໍ່ຈຳເປັນຕ້ອງໄປຖຽງເດີ ພວກແອດມິນ ແອດຫຍັງກໍດີ ມິນກໍດີ ບໍ່ຈຳເປັນຕ້ອງໄປອະທິບາຍໃດໆ ຜູ້ໃດມາເຂົ້າໃຈດອກ. ຄວາມຮູ້ສຶກ ຄວາມຄິດ ບໍ່ອາດສາມາດບັງຄັບກັນໄດ້ ບໍ່ອາດສາມາດຖ່າຍທອດໃຫ້ກັນໄດ້. ຄວາມຮູ້ສຶກນີ້ຖ່າຍທອດກັນກໍບໍ່ໄດ້ ຄວາມຄິດກໍບັງຄັບໃຫ້ກັນຄິດແບບນັ້ນແບບນີ້ບໍ່ໄດ້. ເຂົາຄິດຂອງເຂົາເອງ ເຂົາຖ່າຍທອດຄວາມຮູ້ສຶກຂອງເຂົາອອກມາເອງ. ສະນັ້ນຢ່າໄປສົນໃຈນະ. ເຮົາຊິສົນໃຈໃຫ້ສະເພາະຄົນທີ່ຕ້ອງການເປັນຈິງໆ ຄືເຂົາຢາກທົດສອບທົດລອງດ້ວຍຕົວເຂົາເອງນະ. ເພາະວ່າທຸກຢ່າງທີ່ເຮັດນັ້ນ ເຫັນບໍ່ລະ? ຄືບອກໄວ້ແລ້ວວ່າ ຖ້າເບິ່ງເດີ ຄົນທີ່ເຂົາເບິ່ງຊື່ໆນີ້ ເຂົາຊິສະແດງຄວາມຄິດເຫັນ ແມ່ນແລ້ວ ພິກຜ້າ ແມ່ນແລ້ວ ໃຊ້ເທັກນິກ ແມ່ນແລ້ວ ຫຼິ້ນກົນນະ. ນັ້ນແຫຼະ ຈຶ່ງບອກວ່າບໍ່ຈຳເປັນຕ້ອງໄປອະທິບາຍໃດໆທັງສິ້ນ. ພໍແຕ່ມີຄວາມຄິດເຫັນທີ່ບໍ່ຕົງກັບທີ່ເຈົ້າຂອງເປັນ ເຫັນມາປຶບ ໃຫ້ດູໃຈ ດູຄວາມຮູ້ສຶກຕົວເອງ ເຂົ້າໃຈບໍ່? ເບິ່ງຄວາມຮູ້ສຶກເຈົ້າຂອງເດີ. ປັບເຂົ້າມາ ກູກຳລັງຍຶດຫຍັງ ນີ້ ຮູ້ຈັກບໍ່ລະ? ເພາະວ່າເຂົາສະແດງຄວາມຄິດເຫັນອອກມາທີ່ໄມ່ຕົງກັບທີ່ຕົວເອງເປັນ ຕົວເອງທຳ ຕົວເອງມີຄວາມຮູ້ສຶກໄດ້ ໃຫ້ຫັນເຂົ້າມາເບິ່ງເຈົ້າຂອງ ກູກຳລັງຍຶດຫຍັງ ຍຶດເລື່ອງໃດ? ນີ້ແຫຼະ ໃຫ້ມາເບິ່ງຕົງນີ້. ຖ້າມັນຮູ້ທັນຄວາມຄິດຕົງນີ້ປຶບ ມັນຊິວາງເອງ. ກູກຳລັງຍຶດຕົວນີ້ ກູກຳລັງອະທິບາຍໃຫ້ເຂົາເຂົ້າໃຈ. ຖົກຖຽງກັນເຮັດຫຍັງ? ມັນເປັນເລື່ອງຄໍຂາດບາດຕາຍ. ກໍຍັງເວົ້າຢູ່ວ່າຂອງຫຼິ້ນເດີ ຂອງຫຼິ້ນເດີນະ ບໍ່ແມ່ນຂອງຈິງ. ຜູ້ໃດຕັດສິນວ່າຈິງ ຜູ້ນັ້ນກໍຕິດຢູ່ໃນຄວາມເປັນຈິງ, ຜູ້ໃດວ່າບໍ່ຈິງກໍຕິດໃນຄວາມບໍ່ຈິງ. ເຂົ້າໃຈບໍ່ນີ້? ນີ້ເຖິງວ່າເຮົາເຮັດເລ່ນ ເປັນເຄື່ອງຫຼິ້ນ ເປັນເຄື່ອງຜ່ານ ເໝືອນກັບໂລກນີ້ເປັນທາງຜ່ານ. ໂລກນີ້ເຂົາມີໄວ້ຢຽບ ໄມ່ໄດ້ມີໄວ້ແບກ ນະ. ລົງໃຈໂຕນີ້ໂລດ ສັບເພ ທຳມາ ນາຣັງ ອະພິນິເວສາຍະ ນີ້ ສິ່ງທັງຫຼາຍທັງປວງໄມ່ຄວນເຂົ້າໄປຍຶດໝັ້ນຖືໝັ້ນ. ແມ້ພະນິບພານໃນອາລົມທີ່ເຮົາເຂົ້າໄປເຖິງແລ້ວ ເຮົາຍັງບໍ່ຍຶດໄໝ? ບໍ່ໄດ້ຍຶດເດ້. ບາງທີພວກກວນໆມາ ຖາມວ່າຈັ່ງຊັ້ນຈັ່ງຊີ້ທີ່ເຂົາອະທິບາຍ ກູວ່າບໍ່ມີໂລດເດ້ ຈົບ. ໃຫ້ມັນອະທິບາຍຢູ່ຫັ້ນແຫຼະ ຢາກວ່າລະ. ບາງຄົນເຂົ້າໄປເຖິງ ຕົງນັ້ນຈິງໆ ແລ້ວບໍ່ມີຫຍັງເລີຍ ແມ້ພະພຸດ ພະທຳ ພະສົງ ບໍ່ມີ ຈັ່ງຊີ້ ເຮົາຕອບໄປແບບນັ້ນໂລດເດ້ ເຮົາບໍ່ສະອອນເດ້. ມຶງວ່າມີ ມຶງກໍຕິດກັບສິ່ງທີ່ມີ, ມຶງວ່າບໍ່ມີ ມຶງກໍຕິດກັບສິ່ງທີ່ບໍ່ມີ. ແຕ່ວ່າເຮົາວ່າມີກໍໄດ້ ບໍ່ມີກໍໄດ້ ຈັ່ງຊັ້ນເດ້. ບອກວ່າບໍ່ໃຫ້ໄປຢືນຢັນຕັດສິນໃດໆທັງສິ້ນ. ເບິ່ງເຈົ້າຂອງ ເວລາໃຜກໍຊ່າງທີ່ສະແດງຄວາມຄິດເຫັນມາ ເບິ່ງເຈົ້າຂອງປັບ ນີ້ເປັນຕົວກາງ ເຂົ້າໃຈບໍ່ລະ? ວາງຈິດໃຫ້ເປັນກາງ ນີ້ເປັນຄວາມຮູ້ສຶກຂອງເຂົາ. ແຕ່ວ່າເຮົາເບິ່ງຕົວເຮົາແລ້ວ ມີຫຼືບໍ່ມີຕ່າງຫາກລະເດ້ ພີ້ເດ້. ການປະຕິບັດທຳທັງຫຼາຍນີ້ ສຸດທ້າຍຄືມັນຕ້ອງມາເບິ່ງຕົວເອງພີ້ເດ້ ໃຫ້ມາຮູ້ຕົວເອງເດ້ ບໍ່ແມ່ນໃຫ້ໄປຮູ້ຜູ້ອື່ນເດ້. ບໍ່ຈຳເປັນຕ້ອງໄປອະທິບາຍຜູ້ໃດມາເຂົ້າໃຈ ໃຫ້ຮູ້ໄວ້ເລີຍວ່າສັດໂລກເປັນໄປຕາມກຳ ບໍ່ມີຜູ້ໃດແກ້ກຳ ແກ້ພຶດຕິກຳ ແກ້ພຶດຕິກິດຂອງໃຜໄດ້ ເຂົາຄົນນັ້ນຕ້ອງເປັນເອງ. ໃນເມື່ອເຂົາບໍ່ຮູ້ ໃນເມື່ອເຂົາບໍ່ເປັນ ບໍ່ຈຳເປັນຕ້ອງໄປອະທິບາຍ ແຕ່ຄົນທີ່ສົນໃຈເຮົາກໍແນະນຳໃຫ້ ເພາະທຸກຢ່າງເຮົາໃຫ້ ຈຶ່ງບອກວ່າທ້າທາຍໄດ້ເລີຍວ່າ ເຊີນທ່ານທັງຫຼາຍເຂົ້າມາພິສູດດ້ວຍຕົວຂອງທ່ານເອງ ບໍ່ແມ່ນເຮົາເປັນຜູ້ເຮັດໃຫ້ ຢາກວ່າລະ ເຈົ້າຂອງຫາຍໃຈເອງແທ້ໆ ມັນຊິຫາຍໃຈແທນກັນໄດ້ບໍ່? ຕົວເອງເຮົາກິນເຂົ້າເອງ ເຮົາກໍອີ່ມເອງ ກໍຕ້ອງໃຫ້ເຂົາກິນເຂົ້າເອງ ເຂົາຈັ່ງອີ່ມຂອງເຂົາເອງເດ້. ແລະ ຝຶກໄປນີ້ມັນໄດ້ຮູ້ສຶກໄດ້ເລີຍນະ. ສ່ວນຜູ້ອື່ນຊິວ່າຈັ່ງໃດກໍເປັນເລື່ອງຂອງເຂົາ ຄົນເຮົາບໍ່ເຄີຍເຫັນກັນ ນັ້ນແຫຼະ ຈຶ່ງວ່າຢ່າໄປໃຫ້ຄວາມສຳຄັນໃດໆທັງສິ້ນ. ບໍ່ເຄີຍເຫັນກັນ ບໍ່ແມ່ນເລື່ອງຄໍຂາດບາດຕາຍ ຢ່າໄປຖຽງເອົາຊະນະກັນເດີ. ຢູ່ຈັ່ງຊັ້ນແຫຼະ ປ່ອຍໂລດ. ຖ້າເຂົາເວົ້າມາໃນທາງທີ່ໄມ່ຕົງກັບທີ່ຕົວເອງເປັນ ທີ່ຕົວເອງສຳຜັດມາ ເບິ່ງໃຈເຈົ້າຂອງປັບ ຕະເສີຍຕະ. ຖ້າມັນຊິຄິດອະທິບາຍປຶບ ອ້າວ ມຶງຊິຄິດອະທິບາຍເຂົາເຂົ້າໃຈເຮັດຫຍັງ? ເຂົາບໍ່ໄດ້ມາສຳຜັດ ບໍ່ໄດ້ມາປະສົບການ ບໍ່ໄດ້ມາແຕະຕ້ອງກັບເຮົາແໝ ແລ້ວເລີຍ ມັນຊິຫົດປັບເຂົ້າມາທັນທີ. ນັ້ນແຫຼະ ພຸດທະເຈົ້າເກີດມາຫຼາຍລ້ານພະອົງແລ້ວ ພວກເຮົາມັນບໍ່ໄດ້ອີ່ຫຍັງກັບເພິ່ນດອກ ທຽບກັນກໍບໍ່ໄດ້ຢູ່ແລ້ວ ພາສາຫຍັງກັບຄົນອື່ນເນາະ. ແລ້ວບໍ່ຈຳເປັນເດີ ບອກໃຫ້ແຕ່ລະຄົນທີ່ແຊ ທີ່ເຮັດອອກໄປ ເຮົາເອົາສະເພາະຄົນທີ່ສົນໃຈໃສ່ໃຈ ແລ້ວກະຕ້ອງມາເຮັດເອົາເອງຢູ່ພີ້ເດ້. ໄປເບິ່ງຊື່ໆນະ ມັນກະເຫັນບ່ອນສະແດງຄວາມຄິດເຫັນອອກມາ ມັນກະເອົາຄວາມດົນເດົາທີ່ເຈົ້າຂອງກໍບໍ່ເຄີຍສຳຜັດຮູ້ສຶກໄດ້ ບໍ່ຮູ້ອີ່ຫຍັງດ້ວຍຊ້ຳໄປ ແລ້ວກໍເອົາຄວາມເຫັນເຈົ້າຂອງສະແດງອອກມາ. ນັ້ນແຫຼະ ຖ້າເຂົາສະແດງມາແບບໃດກໍຊ່າງ ເບິ່ງເຈົ້າຂອງ ເບິ່ງຄວາມຮູ້ສຶກເຈົ້າຂອງປັບໂລດ ບໍ່ຕ້ອງໄປຕອບມັນ. ຂະໜາດມາເຮັດຢູ່ແທ້ໆນີ້ ມັນຍັງຍາກກວ່າຊິເປັນໄປໄດ້ເນາະ. ຂະໜາດມາເຮັດຢູ່ນຳເຮົາເດ້ ອັນນີ້ພາສາຫຍັງ ບໍ່ໄດ້ມາເຮັດ ບໍ່ໄດ້ມາເປັນນຳເຮົາ. ເຮົາຫຼິ້ນຈົນຄ່ອງເບິດລະ ຫຼິ້ນຈົນເບື່ອລະ ຂອງຫຼິ້ນ ຂອງຫຼິ້ນເດ້ ບໍ່ແມ່ນຂອງຈິງ. ຂອງຫຼິ້ນກໍບໍ່ວ່າ ຂອງຈິງກໍບໍ່ວ່າ ຂອງບໍ່ຈິງກໍບໍ່ວ່າ ນັ້ນແຫຼະ.